ກາບສະຫວັດດີຄັບ FC ທາງຝັ່ງໄທ ແລະກະສະບາຍດີພີ່ນ້ອງລາວທຸກໆທ່ານເນາະ ເນາະ. ມື້ນີ້ພົບພໍ້ກັນອີກເຊັ່ນເກົ່າເຊັ່ນເດີມໃນຊ່ອງ One Thing to Know ຫຼືວ່າໜຶ່ງເລື່ອງຕ້ອງຮູ້. ມື້ນີ້ແອດມິນຊິພາໄປເບິ່ງເນາະ ມີຂ່າວລາວບອກວ່າ ກຽມເນາະ ຈັບຕາເບິ່ງປີ 2026 ນີ້ ລາວນີ້ຊິຫຼຸດພົ້ນຈາກການດ້ອຍພັດທະນາໃນປີ 2026 ຄືປີໜ້າເນາະ ໃນອີກບໍ່ພໍເທົ່າໃດເດືອນພີ່ນ້ອງນະ. FC ຄົນໄທເນາະ ລອງບອກແອດມິນແດ່ວ່າ ປະເທດໄທເຄີຍປະກາດບໍ່ວ່າປະເທດໄທຫຼຸດພົ້ນເນາະຈາກການດ້ອຍພັດທະນາ? ແອດມິນກໍຍັງບໍ່ເຄີຍໄດ້ຍິນເນາະ. ສະແດງວ່າລາວນີ້ຊິລ້ຳໜ້າອາຊຽນໄດ້ເດ້ນີ້. ກໍແອດມິນວ່າມັນໜ້າຊິເປັນໄປໄດ້ຈິງ ແຕ່ແນວໃດນັ້ນດຽວຊິມາບອກຕອນທ້າຍເນາະ ວ່າມັນຊິຈິງແບບໃດເນາະ. ອາດຊິເປັນແບບໃນສິ່ງທີ່ເຮົາຄາດບໍ່ຝັນກໍໄດ້ວ່າເປັນຫຍັງ ຖ້າມັນເປັນໄດ້ຈິງ ມັນດ້ວຍເຫດໃດ? ດຽວແອດມິນຊິມາເວົ້າຕອນທ້າຍຄລິບ. ກ່ອນອື່ນນີ້ຕ້ອງໄປເບິ່ງກ່ອນວ່າ ລາວນີ້ຊິເຮັດດ້ວຍວິທີໃດເນາະ. ເຖິງແມ່ນວ່າ ສປປ ລາວ ເນີ້ຍ ຈະມີກຳນົດເນາະ ຫຼຸດພົ້ນຈາກສະຖານະປະເທດດ້ອຍພັດທະນາ ຫຼືວ່າ LDC ເນາະ ໃນປີ 2026 ກໍຄືປີໜ້າພີ່ນ້ອງ. ແຕ່ປັດໄຈຄວາມອ່ອນແອເນາະ ທາງສັງຄົມເນາະ ໂຄງສ້າງພື້ນຖານ ແລ້ວກະສາທາລະນະສຸກທີ່ຍັງບໍ່ພັດທະນາເນາະ ຢ່າງເຕັມທີ່ ລ້ວນເປັນສິ່ງທ້າທາຍເນາະ ທີ່ສຳຄັນທີ່ສຸດພີ່ນ້ອງ ອາດຈະເຮັດໃຫ້ເນາະ ຫັນປ່ຽນເນາະ ຕໍ່ຄຸນນະພາບຊີວິດເນາະ ຂອງປະຊາຊົນສ່ວນໃຫຍ່ເນາະ. ຂໍ້ທຳອິດເລີຍນີ້ ບັນຫາສັງຄົມທີ່ເລີ່ມຮຸນແຮງຂຶ້ນເນາະ ເລື່ອງອາຊະຍາກຳເນາະ ຕ່າງໆນີ້ເລີ່ມມີຂຶ້ນແລ້ວປະເທດລາວ ໃນຂະນະທີ່ປະເທດໄທນີ້ເລີ່ມລົດລົງແລ້ວ ຖ້າທຽບກັບຫຼາຍປີກ່ອນທີ່ຜ່ານມາ ເລີ່ມລົດລົງ ການປຸ້ນການຊິງຫຍັງ ແຕ່ວ່າປະເທດລາວສວນທາງກັນ ມີການກໍ່ອາຊະຍາກຳທາງໄຊເບີນຳ ແລ້ວກະການຄ້າມະນຸດເນາະ ແກັງສະແກມເມີອີ່ຫຍັງເຫຼົ່ານີ້ແຫຼະເນາະ ຄືບົ່ງຊີ້ໃຫ້ເຫັນວ່າປະເທດລາວນີ້ ມັນຍັງແກ້ໄຂບໍ່ໄດ້ເນາະ ໂດຍສະເພາະການເຊື່ອມໂຍງກັບອາຊະຍາກຳເນາະ ຂ້າມຊາດ ແລະກະການຄ້າມະນຸດ ພີ່ນ້ອງ ທີ່ຖືກບັງຄັບໃຫ້ເຮັດວຽກຈາກປະເທດອື່ນໆກໍມີເນາະ ປະເທດຈີນກໍມີ ປະເທດໄທ ປະເທດກຳປູເຈຍ ຫວຽດນາມກໍມີເນາະ. ຖ້າເບິ່ງໃນດ້ານຜົນກະທົບນີ້ ນອກຈາກການລະເມີດສິດທິມະນຸດ ອີ່ຫຍັງທີ່ມັນມີນຳນີ້ ກໍຄືຍັງສ້າງຄວາມເສຍຫາຍຕໍ່ພາບລັກເນາະ ຫຼືວ່າພາບພົດຂອງປະເທດເນາະ ແລ້ວກໍການຂາດເນາະ ຄວາມເຊື່ອໝັ້ນໃນສະຖຽນລະພາບທາງສັງຄົມເນາະ ເຊິ່ງກະທົບຕໍ່ລາວໂດຍກົງພີ່ນ້ອງ. ສອງ ສາທາລະນະສຸກພີ່ນ້ອງ ສາທາລະນະສຸກນີ້ຍັງອ່ອນແອເນາະ ແລ້ວກະຄວາມສ່ຽງເນາະ ຕໍ່ພະຍາດເນາະ ການກັບມາຂອງພະຍາດໂປລິໂອນີ້ ກໍຄືພະຍາດທີ່ແບບເຫັນຂ່າວເນາະພີ່ນ້ອງເນາະ ກໍຄືແຂນຂາລີບນີ້ ຄືມັນຕິດຈາກອຸດຈາລະຂອງຄົນ ການໃຫ້ວັກຊີນອີ່ຫຍັງແບບ ມັນໜ້າຊິຂາດການໃຫ້ວັກຊີນ ເພາະວ່າແຕ່ກີ້ນີ້ພະຍາດໂປລິໂອ ຫຼືວ່າໂລກໂປລິໂອນີ້ ແຂນຂາລີບ ເຄິ່ງຊີກນີ້ ມັນມີເມື່ອຫຼາຍສິບປີທີ່ແລ້ວເນາະ ເຮັດໃຫ້ຄົນນີ້ແຂນຂາລີບຂ້າງໜຶ່ງ ກາຍເປັນຄົນເສຍອົງຄະ ຫຼືວ່າກາຍເປັນຄົນພິການພີ່ນ້ອງ. ມັນມາຈາກໃສຊຸມື້ນີ້? ເອົ້າ ຄືຈັ່ງວ່າມັນມິດໄປແລ້ວ ມັນເລີ່ມລະບາດຂຶ້ນມາອີກ. ກໍຄືຈັ່ງວ່າຫັ້ນແຫຼະ ເລື່ອງຂອງການໃຫ້ວັກຊີນໜ້າຊິເນາະ ຂາດຕອນຫຼືຈັ່ງໃດເນາະ ມັນກໍເລີ່ມໃຫ້ຕັ້ງແຕ່ເກີດພຸ້ນແຫຼະ. ຄົນເຮົາມັນຕ້ອງມີການຕ້ານເນາະ ເພາະວ່າໃນເຊື້ອ ຄືແບບເຊື້ອໄຂ້ຍຸງຫັ້ນແຫຼະ ຜູ້ໃດເຄີຍເປັນມັນກໍເປັນ ມັນຊິມີພື້ນທີ່ຂອງມັນ ທີ່ມັນຝັງເປັນໄວຣັສຊະນິດໜຶ່ງພີ່ນ້ອງ. ມັນເກີດຈາກຫຍັງ? ເກີດຈາກອຸດຈາລະທີ່ແບບເຮົານີ້ຫຼິ້ນໂທລະສັບນີ້ພີ່ນ້ອງ ລະວັງໄປຫຼິ້ນໂທລະສັບຂອງຄົນອື່ນ ເອົາມືໄປເຄຍໆນີ້ ແລ້ວໄປຈັບຂອງກິນນີ້ ລະວັງເດີພີ່ນ້ອງ. ການລາຍງານເນາະ ພົບຜູ້ປ່ວຍໂປລິໂອນີ້ ຊະນິດ CVDP ຫຼືວ່າ V1 ນີ້ ທີ່ບໍ່ຄວນຈະກັບມານີ້ ແຕ່ກໍຍັງກັບມາອີກ. ລາຍງານລ່າສຸດໃນປີ 2025 ຊີ້ໃຫ້ເຫັນວ່າເລື່ອງການຄຸ້ມຄອງວັກຊີນເນາະ ທີ່ຍັງບໍ່ທົ່ວເຖິງເນາະ ການຄວບຄຸມຂອງວັກຊີນໃນບາງພື້ນທີ່ນີ້ ຕ່ຳກວ່າເກນມາດຕະຖານເນາະ ເລື່ອງສຸຂະພາບອະນາໄມເນາະ ແລ້ວກະຄວາມສ່ຽງຂອງພະຍາດທີ່ຕິດຕໍ່ຜ່ານອາຫານຫຼືນ້ຳ ສະແດງເຖິງບັນຫາສຸຂະອະນາໄມເນາະ ພື້ນຖານຂອງປະເທດລາວເລີຍກໍວ່າໄດ້ ທີ່ຍັງບໍ່ພັດທະນາເທົ່າທີ່ຄວນ ທັງທີ່ວ່າງົບປະມານອີ່ຫຍັງກ່ຽວກັບວັກຊີນນີ້ ຕ່າງປະເທດກໍຊ່ວຍເຫຼືອມາແລ້ວເນາະ ແຕ່ຍັງມີໃຫ້ເກີດຂຶ້ນມາອີກເນາະ ແທນທີ່ວ່າມັນຫາຍໄປຫຼາຍປີແລ້ວເນາະ. ຂໍ້ທີສາມນີ້ ເລື່ອງໂຄງສ້າງພື້ນຖານເນາະ ຄວາມບໍ່ທັນສະໄໝຂອງຖະໜົນຫົນທາງ ເຖິງແມ່ນວ່າລາວຈະໄດ້ລົງທຶນເນາະ ໃນໂຄງສ້າງພື້ນຖານຂະໜາດໃຫຍ່ພີ່ນ້ອງ ເຊັ່ນວ່າລົດໄຟລາວຈີນ ແລ້ວກະທາງດ່ວນເນາະ ບາງສາຍເນາະ ທາງຫຼວງເລກທີ 13 ໃຕ້ ແລ້ວກະຖ້າແມ່ນວ່າເປັນ 13 ເໜືອນີ້ແຮ່ງໜັກກວ່າອີກ ປັບປຸງຢ່າງຄັ້ງໃຫຍ່ເລີຍກໍວ່າໄດ້ເນາະ. ທີ່ຜ່ານມາກໍມີຂ່າວກຳລັງວ່າຊິປັບປຸງ ແຕ່ບໍ່ຮູ້ວ່າຊິປັບປຸງຕອນໃດປີໃດເນາະ ເຫັນແຕ່ມີໂປຣເຈັກຂຶ້ນມາເນາະ ເພື່ອໃຫ້ໄດ້ມາດຕະຖານຕາມສາກົນຂອງເພິ່ນນັ້ນແຫຼະ. ຖະໜົນທີ່ຍັງບໍ່ທັນສະໄໝ ມັນຊິເກີດຜົນກະທົບຫຍັງ? ກໍຄືທີ່ຈະເຮັດໃຫ້ຕົ້ນທຶນທາງດ້ານການຂົນສົ່ງເນາະ ເພີ່ມສູງຂຶ້ນພີ່ນ້ອງ ເຊິ່ງກະທົບເນາະ ຕໍ່ຄວາມສາມາດໃນການແຂ່ງຂັນເນາະ ການສົ່ງສິນຄ້າອີ່ຫຍັງທີ່ເກີດຂຶ້ນຢູ່ໃນລາວນີ້ແຫຼະເນາະ ແລ້ວກະເປັນອຸປະສັກຕໍ່ການເຊື່ອມຕໍ່ເນາະ ທາງເສດຖະກິດພາຍໃນ ແລ້ວກະຕ່າງປະເທດ. ຂໍ້ສີ່ ພີ່ນ້ອງ ວິກິດແຮງງານ ຄ່າຄອງຊີບເນາະ ແຮງງານໄຫຼອອກນອກປະເທດເນາະ ຄ່າຄອງຊີບ ແລະ ເລື່ອງຄ່າແຮງທີ່ມັນຍັງຖືກຢູ່ ມັນສູ້ປະເທດເພື່ອນບ້ານບໍ່ໄດ້ ມັນກໍເລີຍເຮັດໃຫ້ຄົນລາວນີ້ຫຼັ່ງໄຫຼໜີເນາະ ພີ່ນ້ອງ ໄປຢູ່ຫຼາຍປະເທດເນາະ ກະມີສະພາວະຊັບໄຫຼ ສະໝອງໄຫຼເນາະ ແຮງງານໄຫຼຢ່າງຕໍ່ເນື່ອງເນາະ ສາເຫດກໍເກີດຈາກນັ້ນແຫຼະ ຄືຈັ່ງຮູ້ເຫັນກັນນັ້ນແຫຼະ ຄົນລາວກໍເລີ່ມເຂົ້າມາປະເທດໄທ ມາເຮັດຄອນເທັນນັ້ນນີ້ ເປັນອິນຟລູເອນເຊີ ຄົນໄທນີ້ໃຫ້ການສະໜັບສະໜູນເນາະ ບໍ່ວ່າຊິມາເປັນດາລາ ມາເປັນນັກມວຍ ນັກກິລາ ນັກເຕະຟຸດບອນ ຫຼືແມ້ແຕ່ແຮງງານນີ້ ກໍຍັງມາເຮັດວຽກຢູ່ປະເທດໄທນີ້ ຍັງໄດ້ຮັກສາຟຣີ ເວລາເຈັບໄຂ້ໄດ້ປ່ວຍ ມີເງິນສະຫວັດດີການຫຍັງດີກວ່າຢູ່ບ້ານຕົວເອງ ກໍເລີຍເຮັດໃຫ້ແຮງງານລາວນີ້ຮົ່ວໄຫຼອອກມາເນາະ. ຫຼາຍຄົນຢູ່ໃນລາວນີ້ກໍມີຄວາມຮູ້ບໍ່ແມ່ນໜ້ອຍຄືກັນເດ້ພີ່ນ້ອງ ຕ່າງກໍແບບໜີເນາະ ໜີໄປຫາໂອກາດຢູ່ນອກປະເທດເນາະ ເນື່ອງຈາກພາຍໃນປະເທດນີ້ໄດ້ຮັບໂອກາດໜ້ອຍກວ່າ ແລ້ວກະອັດຕາເງິນເຟີ້ກໍສູງຂຶ້ນ ເຂົາເຈົ້າກໍຢູ່ບໍ່ໄດ້ເນາະ ເຮັດໃຫ້ຄ່າຄອງຊີບຂອງປະຊາຊົນເພີ່ມຂຶ້ນຢ່າງຫຼວງຫຼາຍພີ່ນ້ອງເນາະ ໂດຍສະເພາະຈາກການອ່ອນຄ່າຂອງເງິນກີບນີ້ແຫຼະພີ່ນ້ອງ ເຮັດໃຫ້ບໍ່ພໍກິນບໍ່ພໍໃຊ້ເນາະ ເງິນ 100 ບາດໄທນີ້ ຄັນຊິເວົ້າແລ້ວນີ້ ໄປຊື້ກິນຢູ່ລາວນີ້ໄດ້ໜ້ອຍກວ່າເດ້ພີ່ນ້ອງ ບໍ່ພໍກິນເລີຍເນາະ ເຮັດໃຫ້ປະຊາຊົນນີ້ໄປຫາເຮັດວຽກຢູ່ຕ່າງປະເທດເນາະ ເພາະວ່າລາຍໄດ້ໜ້ອຍເນາະ ທີ່ມັນສູງກວ່ານັ້ນແຫຼະໃນຕ່າງປະເທດນະ. ສ່ວນຜົນກະທົບນີ້ທາງດ້ານເນາະ ພາກທຸລະກິດນີ້ ທີ່ຢູ່ພາຍໃນປະເທດນີ້ ປະສົບກັບສະພາວະຂາດແຄນແຮງງານຫຼາຍພີ່ນ້ອງ ເຊິ່ງມັນກະຂັດຂວາງເນາະ ຂອງພາກການຜະລິດທີ່ຢູ່ໃນລາວ ມັນກໍຕ້ອງໃຊ້ແຮງງານ ໃຊ້ຄົນທີ່ມີປະສົບການ ມີຝີມື. ບາດນີ້ສະຫຼຸບທັງເບິດ ບາດນີ້ບໍ່ວ່າຈະເປັນການຄ້າມະນຸດ ແກັງສະແກມເມີເນາະ ຄວາມອ່ອນແອຂອງສາທາລະນະສຸກ ຫຼືວ່າຖະໜົນທີ່ບໍ່ໄດ້ມາດຕະຖານ ແລະກະວິກິດຄ່າຄອງຊີບເນາະ ແຮງງານໄຫຼ ສະໝອງໄຫຼ ລ້ວນເປັນສັນຍານທີ່ສະແດງເຖິງຫຍັງພີ່ນ້ອງ ເຖິງຄວາມອ່ອນແອຂອງໂຄງສ້າງພື້ນຖານຂອງ ສປປ ລາວ. ທາງດ້ານສັງຄົມນີ້ຕ້ອງການຄວາມພັດທະນາຢ່າງຮີບດ່ວນພີ່ນ້ອງ. ຖ້າຄົນລາວບາງຄົນນີ້ຍັງບໍ່ຍອມຮັບໃນສິ່ງທີ່ແອດມິນເວົ້ານີ້ ຕ້ອງໄປພິຈາລະນາເບິ່ງວ່າຊາດຂອງຕົວເອງນີ້ຈະເລີນສ່ຳສິງກະໂປແລ້ວບໍ່? ໃນຂະນະທີ່ສິງກະໂປເຂົາບໍ່ເຄີຍປະກາດເລີຍວ່າເຂົາຊິພົ້ນທຸກຫຼືອີ່ຫຍັງເນາະ. ລອງໄປພິຈາລະນາເບິ່ງເນາະ. ບາດນີ້ມາສະຫຼຸບວ່າ ປີ 2026 ນີ້ ລາວນີ້ຊິມີໂອກາດໄດ້ຫຼຸດພົ້ນບໍ່? UN ຊິໃຫ້ເປັນປະເທດທີ່ຫຼຸດພົ້ນຈາກການດ້ອຍພັດທະນາບໍ່? ມີຄວາມເປັນໄປໄດ້ 50-50. ດ້ວຍເຫດຜົນໃດລະ? ດ້ວຍເຫດຜົນທີ່ວ່າເຂົາອາດຊິໃຫ້ລາວນີ້ເອົາຕົວເອງໃຫ້ລອດເນາະ. ຄັນແມ່ນວ່າປະກາດຫຼຸດພົ້ນແລ້ວນີ້ ຊິບໍ່ໄດ້ເງິນຊ່ວຍເຫຼືອເລີຍພີ່ນ້ອງ. ເງິນບໍລິຫານອີ່ຫຍັງຕ່າງໆນີ້ຕ້ອງໄດ້ຈັດສັນຫາເອົາເອງພີ່ນ້ອງ. ຊິໄດ້ຮັບການຊ່ວຍເຫຼືອຈາກ UN ຊິບໍ່ໄດ້ແລ້ວເນາະ. ນີ້ແຫຼະ ຈຸດນີ້ແຫຼະທີ່ເຂົາອາດຊິໃຫ້ລາວຫຼຸດພົ້ນເນາະ ຈາກການດ້ອຍພັດທະນາເນາະ. ເຊິ່ງຖ້າມັນເປັນແບບນີ້ແທ້ນີ້ ເທົ່າກັບວ່າຫຼຸດພົ້ນແບບຈອມປອມເນາະ. ຕໍ່ໄປປະຊາຊົນແຮ່ງຊິທຸກໜັກກວ່າເກົ່າ. ໂອເຄ ນັ້ນແຫຼະ ຄືຄວາມຈິງມັນຊິເປັນແນວນັ້ນພີ່ນ້ອງ, ອາດຊິຫຼຸດພົ້ນ ຫຼືອາດຊິບໍ່ຫຼຸດພົ້ນ. ເພາະວ່າສຳລັບລັດຖະບານລາວແລ້ວ ອາດຊິຍັງບໍ່ຢາກຫຼຸດພົ້ນປານໃດດອກ. ຕາມທີ່ແອດມິນຟັງເບິ່ງແລ້ວນີ້ UN ນີ້ພະຍາຍາມໃຫ້ລາວນີ້ຫຼຸດພົ້ນ ໃຫ້ແກ້ໄຂທຸກສິ່ງທຸກຢ່າງແຫຼະ ແຕ່ວ່າແກ້ໄຂບໍ່ໄດ້ຈັກເທື່ອ. ຕັ້ງແຕ່ປີພຸ້ນແຫຼະ ຫຼາຍປີທີ່ຜ່ານມາ ເພາະວ່າເຫັນປະກາດວ່າຊິຫຼຸດພົ້ນເນາະ ປີນັ້ນປີນີ້ກໍເລື່ອນມາເລື້ອຍໆ. ຄັນແມ່ນວ່າປີໜ້ານີ້ ປີ 2026 ນີ້ ອາດຊິເລື່ອນຍາກແຫຼະພີ່ນ້ອງ, ບໍ່ຮູ້ວ່າຈັກຊິເປັນຈັ່ງໃດ, ອາດຊິ ເຂົາຊິໃຫ້ຫຼຸດພົ້ນເລີຍຫຼືບໍ່ ຫຼືວ່າອາດຊິຈັ່ງໃດກໍຕ້ອງເບິ່ງກັນອີກເນາະ. ໂອເຄ ສຳລັບມື້ນີ້ຂໍຂອບມຸກຂອບໃຈ ຂອບບຸນຂອບຄຸນສຳລັບ FC ທຸກທ່ານທີ່ໃຫ້ກຽດເຂົ້າມາຕິດຕາມຟັງຮັບຊົມ ຫຼືກົດໄລກົດ Subscribe ເພື່ອຊິບໍ່ພາດຄລິບຕໍ່ໄປ EP ຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າສະຫວັດດີຄັບ ສະບາຍດີ ບາຍ.